ପିନ୍ଧିକେ ମୁଇଁ ଦେଖଲା ବେଲୁ, ନଥ ପିନ୍ଧିକେ ମୁଇଁ ଦେଖଲା ବେଲୁ, ଇ ମୋର୍ ମନ ସୀତନା ବନାରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ଦୂତୀ ନବୀନା। ସଖା, ଆରେ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ। ହୋ ମୁହୁଁକେ ନେଉଛେ ବେଟି ରେ ରାନୀ, ହେ ତାର ମୁହୁଁକେ ନେଉଛେ ବେଟି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ହେ ନାଇଁ ପାରୁଛେ ମୁଇଁ ଟାକି ହୋ ସଖା, ଆରେ ନାଇଁ ପାରୁଛେ ମୁଇଁ ଟାକି। କାଁ ହେଲା ହୋ? ଏ ବା, ସେ ହସି ଆଉ ତୁଇ କେନ୍ତା କଲୁ? ସେମାନେ ହସିଦେଲେ ଯେନ୍ତା, ମୁଇଁ ବି ହସିଦେଲି। ମୁଇଁ ଜାନିଛେଁ ତୁଇ କେଡ଼େ ଉତ୍ପତିଆ ଗୋ ବା। ହଁ। ଆରେ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ, ହେ ମୁହୁଁକେ ନେଉଛେ ବେଟି ରେ ରାନୀ, ହେ ତାର ମୁହୁଁକେ ନେଉଛେ ବେଟି। ଆରେ ମତେ ଦେଖି କରି ହସି ଦେଲା ଯେନ୍ତା, ନାଇଁ ପାରୁଛେ ମୁଇଁ ଟାକି ହୋ ସଖା, ଆରେ ନାଇଁ ପାରୁଛେ ମୁଇଁ ଟାକି। ସୁନା କି ରୂପା ଥି ଦିହିଟା ଗଢ଼ା ତାର, ସୁନା କି ରୂପା ଥି ଦିହିଟା ଗଢ଼ା ତାର, ଦେଖି ମନ ସୀତନା ବନାରେ ସୁନା, ହେ ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ଦୂତୀ ନବୀନା। ସଖା, ଏନ୍ତା ମାତ୍ର ସେ ନଥଟେ ଡେବ୍ରି ନାକେ ନାକେ ପିନ୍ଧି ଦେଇଥିଲେ ଯେ, ସେ ନଥରେ ଗୁଟେ ପଥର ଲାଗିଥିଲା। ଆଚ୍ଛା, ଆଚ୍ଛା। ସେ ପଥର ପାବାରେ ତାଙ୍କର ଗୁଟା ମୁହଁଟା ଚମକି ଯାଉଥିଲା। ଆଚ୍ଛା, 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 ଆଚ୍ଛା। ତାଙ୍କର ଦେହିଟା ସୁନା କି ରୂପା ଥି ଗଢ଼ା ଏନ୍ତା ଲାଗୁଥିଲା ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ହଁ। ଆର୍ ଗୁଟେ କଥା, ଆରେ ଦେହି ସାରା ତାର କାଣା ମାଖିଥିଲା, ବାସନା ଯାଏ ଚହଟି ରେ ରାନୀ, ହେ ତାର ବାସନା ଯାଏ ଚହଟି। ଛମ୍ ଛମ୍ କରି ଚାଲିଗଲା ଯେନ୍ତା, ଦଗ ଦଗ କରୁତା ଛାତି ରେ ରାନୀ, ହେ ତାର ଦଗ ଦଗ କରୁତା ଛାତି। ଆର୍ ଦେହି ସାରା ତାର କାଣା ମାଖିଥିଲା, ବାସନା ଯାଏ ଚହଟି ହୋ ସଖା, ହେ ତାର ବାସନା ଯାଏ ଚହଟି। ଛମ୍ ଛମ୍ କରି ଆଗେ ଗଲା ଚାଲି, ଦଗ ଦଗ କରୁତା ଛାତି ଗୋ ରାନୀ, ଦଗ ଦଗ କରୁତା ଛାତି। ତାକେ ନି ପାଏଲେ ମୋହରା ଖାଏମି, ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ସଖା ହୋ, ଯଦି ତାକେ ନି ପାଏମି ମୋହରା ଖାବାଟା ସିଓର। ଆଁ? ଇ ମାଝି ଲାଗି ମୋହରା ଖାଇବୁ ରେ ମା ବର ଭେବା। ବୋଇଲେ କାର୍ ଲାଗି ସେ ମୋହରା ଖାଏମି? ଗୁଟେ ମାଝି ନି ହେଲେ ଆର୍ ଗୁଟେ ମାଝି ଆନବୁ। ହେନ୍ତା ନି ସଖା, ଯାର ମନ ଯାହାକେ ରସେ ମଲି ଫୁଲ ଫୁଲ ବାସେ। ଓ, ବାସୁ ତ ବୁଆ ନକଲି। ମନଟା ମିଠା, ମନ ଭାଙ୍ଗିଗଲେ ମିଠେଇ ପିତା। ଆରେ ତାକେ ନି ପାଏଲେ ମୋହରା ଖାଏମି। ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ମୂର୍ଖ ବିପିନର ଏ ଭାବନା ରେ ସୁନା, ମୋ ରାନୀ, ମୋ ଧନ, ଆସ ଗୋ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ବିଦୁ ବଦନା। ହଉରେ! ସଖା, କାଇ ଚାସ୍ ରେ ହୋ? ଏ ବାତୁତି ବୁଢ଼ା ବୁଢ଼ୀ ଲୋକ୍ ଏନ୍ତା ବତରା ଡାକଲେ ଆଏବେ କାଏଁ? କେନ୍ତା ବତରା ଡାକଲେ ଆସବେ ସେ? ଟିକେ ରସେଇ ବସେଇକିରି ଡାକ। ଏଟା କେନ୍ତା କେ ଡାକଲି? ପେରମେକ ରେ ବୁଆ, ଏନ୍ତା ବତରା ଡାକଲେ ଆଏବେ? ତୁଇ ଯେନ୍ ବତରା ହଲକେ ସେ ବତରା ଫାନ୍ଦବୁ ବୋଲେ ସିନା ରେ ବା। ସଖା। ଓ। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ଲଗେଇ ଦେ ତାର ଗୁଲା ଗୁଲା ଛାଡ଼। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଖା, ମୋର୍ କାମ କାଣା ଜାନିଛ ସକାଳ ପାଇଗଲେ? ଏ ବୁଆ, କାଁ କାମ କରସ? ମୋର୍ କାମ ହଉଛେ ଗାଏ ଚରାବାରଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ବଲବାକେ ଯମୁନା ଆଡ଼କେ ମୋର୍ ଗାଏଟା ନେଇଛେ। ହଁ, ହଁ। ତ ସେ ଯମୁନାରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ରେ ବା? ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଆଚ୍ଛା। ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ, ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ବୁଆ, ଇ ଫୁଲ ମାନେ ଚାଲି ଚାଲି କରି ଆଉଛନ୍। ହଁ, ହଁ, ସଖା। ହଁ। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ଏ ବୁଆ, ହେ ଫୁଲ ମାନେ ଯଦି ଚାଲୁ ଏନ୍ତା ଫୁଲ ତ ଫୁଟିଥିଲା ସେ ପାଏନ୍ ଭିତରେ ଯେ, ସେ ପାଏନ୍ ଭିତରେ ବାହାରି କରି ସେ ଫୁଲ ଚାଲି ଚାଲି କରି ଗୋପପୁରକେ ଗଲା। ଆରେ ମୋର୍ ନିଘା ଯେତେ ଦୂର ତକ୍ ପୁରଲା, ହେତେ ଦୂର ତକ୍ ମୁଇଁ ଦେଖି ପାରଲି। ସେନୁ ଆର୍ ଦେଖି ନି ପାରଲି ନ ସଖା। ଏ ଆମର ଗୋପପୁରେ ଥିବା କାର ହରେ, ଆମର ଗୋପପୁରେ ଥିବା କାର ଘରେ ରେ, ଥିବା କାର ଘରେ। ସେ ଫୁଲ ଲାଗି ବେଲେ ମୁଇଁ କାର ଘରକେ ନୁରି ଯିମି ହେ ଫୁଲକେ? ହେ ମୋର୍ ତ କଲଜା ହେଉଛେ ହାନି, ମୋର୍ ତ ଆଖିରୁ ଝରୁଛେ ପାନି, ମୋର୍ ତ କଲଜା ହେଉଛେ ହାନି। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଖା, ସେ ଫୁଲ ବାବୁ କାଏଁ ଥି ତିଆରି ଯେ କିଏ ଥିଲା ତାକେ ଗଢ଼ି? ସେ ଫୁଲ ବାବୁ କାଏଁ ଥି ତିଆରି ଯେ କିଏ ଥିଲା ତାକେ ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେ ଶାଢ଼ୀ। ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ। ବୋଲୁଛେ ବିପିନ ବାସରେ ମୋର୍ ଧନ, ଆସରେ ମୋର୍ ଧନ। ଫୁଲର ଲାଗି ମୋହର ଖାଏମି, ଫୁଲର ଲାଗି ମୋହର ଖାଏମି। ଦୂତୀ ସଜନୀ ରେ ଗୋ ପରଗୁମାନୀ ରେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ସଖା, ଧାନ ଘର ଦୁସରା, ଟାଇମ ହଉଛେ ଦୁସରା। ଆମେ ଏକଲା ଡଣ କଲେ ହେଇ ନି ପାରେ। ସଜନୀ ଆସଲେ ଯାକେ ହେବା। ସଜନୀ ଆସଲେ ଅଟକେ କରି ରଖିଥିବୁ। ଯଦି ତତେ ପଚରାବେ କାବୁ ସଜନୀ, ତମକୁ ସେ ଗୋପପୁରରେ ବାବୁ ଡାକୁଥିଲେ ବୋଲିକରି କହେବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଆସବାର ଯାକେ ଟିକେ ଅଟକେ କରି ରଖିଥିବୁ। ଦୂତୀ ନାଇଁ ହେଲେ କୌଣସି କାମ ହେଇ ନି ପାରେ ବଲ। ଓହୋ, ଆସରେ ଗୋ ପରା ଲମ୍ପଟି ନାରୀ, ଆରେ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସେ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆର୍ ଗୋପପୁର ବାର୍ତ୍ତା ତୁମକୁ ଜଣା, ଆସ ମୋର ଦୂତୀ ନବୀନା। ଆଗୋ ନ ଆସିଲେ ଜାଣ ଗଲା ମୋର ଜୀବନ, ଦୂତିକା ଗୋ ଦୂତିକା। ମତେ ଅନଙ୍ଗ ଦହୁଛି ସିନା ଗୋ ଦୂତିକା। ସଖା, ସଜନୀ ଆସିଲେ ଅଟକେ ରଖିଥିବ। ଯଦି ତମକୁ ପଚରାବେ କେବ ସଜନୀ, ତମକୁ ସେ ଗୋପପୁରର ବାବୁ ଡାକୁଥିଲେ ବୋଲିକରି କହେବ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଆସବାର ଯେ ଅଟକେ ରଖିଥିବ। ଆର୍ ଗୁଟେ କଥା ସଖା, ଆମକୁ ଯେନ୍ ଭକ୍ତମାନେ କିଛି ମୁଦ୍ରା ପ୍ରଦାନ କରିଛନ୍, ସେ ଭକ୍ତମାନଙ୍କର ମନୋବାଞ୍ଛା ପୂରଣ ହଉ ବଲନ୍ ଦିଗବର। ଭଗବାନ ତାଙ୍କୁ କୋଟି ଟଙ୍କା ଦେଉ ବଲନ୍ ଦିଗବର। ଯହିଁ ଗଲେ ଜୟଯୁକ୍ତ ହଉ ବଲନ୍ ଦିଗବର। ଏଇ କଲାରେ ତାଙ୍କର ମନ ଥାଉ ବଲନ୍ ଦିଗବର। ଆଉ ଏକ ବାର। ଆଉ ଏକ ବାର। ହଇ କେ ଦୂତୀ ସଜନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର ଧନ। ତୁମେ ଯେନ୍ ଥିଲେ ବେଗ ମୋର ନୂଆ ପଡ଼େନ୍, ମୋର ଢେଙ୍କି ମୁଡ଼େନ୍, ତୁମେ ଜଲଦି ପଲେଇ ଆସ।